ତ ଭାଇ, ଆମର କ୍ୟାମେରା ଦେ, ମୁଁ କ୍ୟାମେରା ଦେ, ଧରି ଦଉଛି। ନାଇଁ, ନାଇଁ। ଫାର୍ଷ୍ଟ ବଡ଼ ବାଟନ ଆରମ୍ଭ କର। ଠିକ୍ ଅଛି। ହ୍ୟାଲୋ ଗାଇସ୍, ଆଜି ଆମର ବଡ଼ ଦାଦାର ବାର୍ଥଡେ ସେଲିବ୍ରେସନ ଚାଲୁଛେ, ବେଲେ କରୁଛୁ। ଆସିଛୁ ମଙ୍ଗଳପୁର। ଆସିଛୁ ମଙ୍ଗଳପୁର, ଦେଖ ତ ବାର୍ଥଡେ ବୟ ଟିକେ ଦେଖା। ଏଇଟା ଆମର ବାର୍ଥଡେ ବୟ। ବ୍ୟାଡ୍ ବୟ ନି ସେ। ଆମର ଦାଦା। ଏଇଟା ଆମର ଦାଦା ଗୋଟେ ଆସୁଛନ୍। ଆଗ ଅଛି, ନାଇଁ କର। ନାଇଁ, ମୋଟୁ, ନାଇଁ କର। ଠିକ୍ ହେ, ହେନ୍ତା ହେବା କି ଆଉ? ସିଙ୍ଗଡ଼ା ଖାଇବୁ ଅଛେ ଗାଇସ୍, ନାଇଁ ଦିଆଛି। ନାଇଁ ଦିଆଛି। ତ କେକ୍ ପ୍ୟାକେଟ୍ ଅଛି। ବାର୍ଥଡେ ବୟ ଏଇଟା ଦେଖୁଛ ତ, ତାଙ୍କରଟା ଏବେ କେକ୍ କଟା ଯିବା ସବୁ ଦିନ ଅଛି। ଆମେ ଆସିଛୁ ମଙ୍ଗଳପୁର ଡ୍ୟାମ୍ ନ, ଦେଖିପାରୁଥିବ, ଇନ ବହୁତ ଲୋକ ଅଛନ୍। ତ ଆମକେ ଆସଲା କେ ସନ୍ଧ୍ୟା ହେଇଗଲା। ତ ଚାଲ, ଆଜି କେନ୍ତାରେ ବାର୍ଥଡେ ମନାମା ଆପଣ ଦେଖିପାରବେ ହେଲା। ଚାଲ, ଇଟା ତ ସବୁ ବାର୍ଥଡେ ସାମାନ ଆନା ହେଇଛେ, ସବୁ କିଛି। ଇନ ଟିଫିନ ଧରା ଯାଇଛେ, ଯେନ୍ଟା କି ଆମେ ଟିଫିନ ସବୁ ଆନିଛୁ। ମୋବାଇଲ କ୍ୱାଲିଟି ଭଲ ଅଛି ଆଡ଼େ। ବେକରି ଅଛି ହେଲା, ସବୁ ସାମାନ ଧରିକିନା ଆସୁଛୁ। ଆମକେ ଟାଇମ୍ 6:30, 7 ବାଜିବା ହେଲା, ଆସୁଛୁ ଯେ। ହଁ। ତ ଏବେ ମନାମା ହେଲା ବାର୍ଥଡେ। ଇଟା ଆମର ଜାନା ମାନା ଝାଟୁ। ତ ଭାଇ, ଇଟା ହଉଛେ ସେ କେକ୍, ଆମର ପ୍ୟାରା ସା କେକ୍, ଛୋଟା ସା କେକ୍। ଆମର ଭାଇ କାଟବେ ଏବେ। ଗେନ୍ଦୁଆଟା। KTS, ଯେନ୍ଟା କି ଖିତେଶ। Short form. ବେଲେ ସର୍ଟ ଫର୍ମ ନେ ଦିଆ ହେଇଛେ, କିଆଁ କି ଲମ୍ବା ନା ହେଲା, ଆଡଜଷ୍ଟ କରିନି ହେଲା। ଛୋଟ ମୋଟିଆ ଲୋକ ଆଜ୍ଞା। ଛୋଟିଆ ଲୋକ। ହେନ୍ତି ନାଇଁ ଭାବ, ବିଶ୍ୱାସ କର, ଆମରଟା ଏ 200 କୁଇଣ୍ଟାଲର ଧାନ ଏ 200 କୁଇଣ୍ଟାଲ, ହଁ, ଠିକ୍ ଅଛି। ଆରେ ମୋଟୁ। ଆରେ ଇଟା ଜିଗା, କୋଚକ ବାଟା। କୋଚକ ବାଟା କାଇଁ ଗଲା? କୋଚକ ବାଟା ଜିଗା। ହେଁ? ବଡେ କୋଚକ ବାଟା। ବେଲେ? ଏ ନେ ରେ ବାଡ। ଇବାଡ ଦେଖ। କେ ଧରଲା? ମୁଇଁ କିଲେ? ଏଟା ଦେଖ, ମୁଇଁ ଦେଖ, ମୁଇଁ ଗାନ୍ ତୁଲଛେ। ହାପି ବର୍ଥଡେ ଏନ୍ତା ଲେଖା ହେଇଛି ରେ, ହଁ। ଓକେ। ଚଲୋ, କାଟୋ। ଏକ ମିନିଟ୍, ମୁଇଁ ମୋର ଆଇଡିଆ। ବାର୍ଥଡେ ବୟ। ଓ ବାର୍ଥଡେ ବୟ। ଏ, କିଏ ନିଏ ନାଇଁ କିଆ ସେ? କ୍ୟାଣ୍ଡେଲ ନାଇଁ, କ୍ୟାଣ୍ଡେଲ ମନା ବେଲେ ବୁଝା ଯାଏସି। ହଁ। ତ ସବେ ଲୋକ ଉପରେ ଉଠାଅ କ୍ୟାମେରା। ଏ ତରେ ର, ର। ପହେଲେ ଆମର ତ ସେଟା କାଟନେ ଦେ। ଠିକ୍ ଅଛେ, କାଟ ଆଜ୍ଞା, କାଟ। ହାପି ବର୍ଥଡେ ଟିକେ କହୁନୁ। କାଟବାର ତ ନାଇଁ ତା। ଏକ ମିନିଟ୍, ଏକ ମିନିଟ୍, ଏକ ମିନିଟ୍। ବନେଇ ଦିଅ ରେ। ମୋର କଥା ମାନ। ମୋବାଇଲ କେ ତଲେ ଏନ୍ତା ରଖିଦିଅ, ମସ୍ତ ରଖିଦିଅ। ଆମର ମୋବାଇଲ କ୍ୟାପଚର ନାଇଁ ଅଛି। କ୍ୟାପଚର ନାଇଁ। ଏ, ଭଲ, ଭଲ, ହେନ୍ତା ରଖ, ଏ, ହେନ୍ତା ନାଇଁ। କାଟ। Happy birthday to you. Happy birthday to you, Hitesh. Happy birthday to you. ତ ଭାଇ, ଆମର କେକ୍ କଟିଂ ସରିଗଲା। ନାଇଁ, ନାଇଁ। ଫାର୍ଷ୍ଟ ବଡ଼ ବାଟନ ଆରମ୍ଭ କର। ଠିକ୍ ଅଛି। ମତଲବ ନାଇଁ ନା। ହଁ। ତ ନେକ୍ସଟ ଆମର ମୋଟୁ ଦା। ଖା ଭାଇ, ଚଲାଇ ଲଗା, ଖାଇବା କାଜେ। ହଁ, ଏନେ ଟିକେ ପଲେଇ ଆସ ମୋଟୁ ଦା। କେନ୍ତା ଲାଗଲା, କେନ୍ତା ଲାଗଲା, ଟିକେ କହିଦିଅ। ହଁ। ଯେ ସାନ୍ ତ ମୁଇଁ ନା, ନା କେଁ? ହଏ। ତ ଆର୍ ସେ ଖୁଆଇ ସାରୁ, ତାପରେ ଯେବି ଖୁଆଇବ। ଖତରନାକ କ୍ୱାଲିଟି ଆସୁଛେ ମାତ୍ର ମୋବାଇଲ ହୋ। ନାଇଁ, ଗୋଟା ସବା କାଏଁ? Camera quality. ତୁଇ ଟିକେ ଭଲ୍ ଅଛି ସାର୍, ମାତ୍ର ଯେନ୍ ଭଲ୍। ଏନ୍ତା। ଏକ ମିନିଟ୍ ରହ, ଏକ ମିନିଟ୍ ରହ, ହଁ। ଏତିକି କ୍ୟାମେରା ଧରିଛ। ଆଚ୍ଛା ସାର୍। ମୁଁ ଟିକେ ବଡ଼ ଭାଗ କଣ ପାରେ। ହଁ, ମୁଇଁ ବି ଏନେ ତ ମୁଇଁ କରିଛେ ବେଶୀ। ତେଲିଆର। ହଁ। ଏ, ଇଆଡ଼େ କେତେ ଗଲା? ହଁ। ଝାଟୁ। ଏନ୍ତି ଏନ୍ତି ନାଇଁ କରନା। ଓକେ, ଓକେ, ଓକେ। ଝାଟୁ। ଖା ସବୁ, ଖା ଖୁଆ ତ। ପଛେ ଖାଇବ, ଫଟୋ ଉଠାଲ ହୁଅନ୍ତା। ତ ଭାଇ ଦେଖୁଛ ଆମର ଭିଡ଼ିଓ ହେ। ହେନ୍ତା କେଁ? କୋଉ ଜାଗା ଖୁଏ ଖୁଆ ଦିଅ ବୋଲି। ଫାଇନାଲି ବାର୍ଥଡେ ବୁଡ଼ା ସବୁ ସରେଇକିନା ହେଲା ଘରକେ ଆସଲୁ, ତ ମୁଇଁ ବି ଜଷ୍ଟ ଘରକେ ଆସଲି। ତ ଖାନା ପିନା ସରେଇକିନା ମୁଇଁ ଘରେ ଅଛେ ନା, ଦେଖୁଛୁ ଆମର ଷ୍ଟୁଡିଓର ଯେନ୍ଟା ଗ୍ରୀନ୍ସ କପଡ଼ା ହେଲା। ତ ବି ଜଷ୍ଟ ମୁଇଁ ଘରେ ଆସଲି ଅଛେଁ, ତ ସେମାନେ ବି ଘରକେ ଘରେ ଗଲେ, କାଁ ଯେ କି ଆମକେ ଆସବା ହେଲା ମିନିମମ୍ 9 ବାଜିଗଲା। କାଁ ଯେ ଦେଖ ହେଲା ଟାଇମ୍ ବି 9 ବାଜି ଗଲା ନା, ଟାଇମ୍ ଦେଖେଇ ଦଉଛେ ତମକେ ଥାବ। ଦେଖ, 8:52 ହେଲା, ମାନେ 9 ବାଜବାକେ ଯାଉଛେ ହେଲା। ତ ଆମେ ହେନୁ ଖେଟଲୁ, 7 ବଜେ ଖେଟଲୁ, 7 ବଜେ ହେଲା ବାର୍ଥଡେର ସେଲିବ୍ରେସନ୍ କଲୁ। ତାପରେ ନା ବାହାରି ବୁନା ଆସବା ହେଲା ଆମକେ ଲଗେ 8:30, 8:40 ଖଣ୍ଡେ ହେଇଗଲା ହେଲା। ତ ଆମେ ଯାଇଥିଲୁ ଡ୍ୟାମ୍କେ, ଆମ ପାଖପାଲି ଗୋଟେ ଅଛେ, ଗୋଟେ ଯେନ୍ଟା କି ଡ୍ୟାମ୍ ଅଛେ, ହେଲା ମଙ୍ଗଳପୁର ଡ୍ୟାମ୍ ହେଲା, କଳାହାଣ୍ଡି ଭିତରେ। ତ ହେନ ଯାଇଥିଲୁ ଯେନ୍ଟା କି ମନାବା ଲାଗି। ତ ତ ଆମକେ ଆସବା ହେଲା ଅଧା ଘଣ୍ଟା ଲାଗିଗଲା, ଅଧା ଘଣ୍ଟା 20 ମିନିଟ୍ ଲାଗଲା। ତ ଜଷ୍ଟ ଘରେ ଅଛେଁ, ଖାଇ ପିଇକିନା ଆସୁଛେଁ ହେଲା ଘରକେ। ତ ଦେଖୁଛ, ମୋ ଷ୍ଟୁଡ଼ିଓ ନେ ଅଛେଁ। ତ ଚାଲ, ଭିଡ଼ିଓ କେ ଏଣ୍ଡ କର୍ମା ହେଲା। ନେକ୍ସଟ ଭିଡ଼ିଓ ବହୁତ କିଛି ୟୁନିକ୍ ର ଆପଣଙ୍କୁ ଦେଖାବା ଚାହୁଁଛେଁ ନା। ତ ନିହାତି ଚ୍ୟାନେଲ୍ ନେ ଯୋଡ଼ିକିନା ଥିଅନ୍ତୁ, ଆଗକେ ବହୁତ ସାରା ଇଣ୍ଟରେଷ୍ଟିଂ ଭିଡ଼ିଓ ଆପଣମାନେ ଏଇ ଚ୍ୟାନେଲ୍ ମାଧ୍ୟମରେ ଦେଖିପାରବେ। ତ ଚାଲ, ଭିଡ଼ିଓ କେ ଏଣ୍ଡ କର୍ମା। ଧନ୍ୟବାଦ। ଜୟ ହିନ୍ଦ, ଜୟ ଓଡ଼ିଶା, ଜୟ କଳାହାଣ୍ଡି।